ܓܣܢ، ܝܘܣܦ، ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ ܬܪܥܣܪܝܐ، ܕܪܫܐ ܬܡܝܢܝܐ، الدرس الثامن. ܬܩܝܠܘܬܐ ܘܒܘܠܒܠܐ ܓܘ ܡܣܩܬܐ ܕܦܪ̈ܝܥܐ. ܥܠܬ̈ܐ ܕܒܘܠܒܠܐ ܕܡܣܩܬܐ ܕܦܪ̈ܝܥܐ ܐܘ ܕܦܘܪܥܢܐ. أسباب الاضطرابات ܕܐܡܪܚ ܠܗ. ܬܩܝܠܘܬܐ ܝܠܗ توازن، ܒܘܠܒܠܐ ܝܠܗ اضطرابات. ܝܥܢܝ ܐܚܢܝ لازم ܡܛܚ ܐܝܟܢܘܬܐ، ܬܩܝܠܘܬܐ ܝܠܗ ܕܪܣܬ ܝܠܗ، ܐܢܢܩܝܬܐ جيدة ܝܠܗ. ܒܣ ܒܘܠܒܠܐ ܝܠܗ ܚܕ ܐܢܢܩܝܘܬܐ سلبية ܕܐܡܪܚ ܠܗ، اضطرابات. لازم ܡܛܚ ܠܐܝܟܢܝܘܬܐ ܕܬܩܝܠܘܬܐ. ܕܐ ܒܫܩܠܚ ܡܐ ܝܠܗ ܥܠܬ̈ܐ ܕܒܘܠܒܠܐ ܕܡܣܩܬܐ ܕܦܪ̈ܝܥܐ. أسباب الاضطرابات ܓܘ ميزان المدفوعات. أول سبب، أول ܥܠܬܐ ܝܠܗ ܫܓܘܫܝܐ ܟܪܝܐ ܕܡܬܚܐ. اضطرابات ܕܐܡܪܚ ܠܗ ܐܘ مشاكل قليلة الأمد. ܓܕܫ̈ܐ ܗܠܝܢ ܫܓܘܫܝܐ ܕܝܠܢܐܝܬ ܒܥܕܢܐ ܕܛܦܝܬܐ ܕܥܠܬ̈ܐ ܙܪܘܥܬܢܝ̈ܐ ܒܟܘܪܗܢ̈ܐ. إصابة المزاريع الزراعية ܕܐܡܪܚ ܠܗ بالأمراض. ܕܝܠܢܐܝܬ ܐܝܢܐ ܕܬܟܠܐ ܥܠܝܗܝ ܐܘܚܕܢܘܬܐ ܓܘ ܡܦܩܢܘܬܐ. ܐܢܝ معتمدة ܥܠܝܗܝ دولة ܓܘ تصدير ܕܝܗ، ܡܐ ܕܡܥܒܕ ܒܘܠܒܠܐ ܓܘ ܡܣܩܬܐ ܕܦܪ̈ܝܥܐ. ܝܥܒܕ ܠܝ ܚܕ اضطراب ܓܘ ميزان المدفوعات. ܘܒܪܐ ܐܗܐ ܒܘܠܒܠܐ ܒܥܕܢܐ ܕܩܪܒܐ، أثناء الحروب. ܒܥܕܢܐ ܕܙܝܕܬܐ ܕܒܥܝܬܐ ܥܠ ܡܠܘܐ̈ܐ ܫܪܘܝ̈ܐ، زيادة الطلب على المواد الأولية. ܟܕ ܙܝܕܝ ܡܦܩܢܘܬܐ ܕܐܬܪ̈ܘܬܐ ܡܦܪܝܢ̈ܐ ܐܠܗ ܐܘ ܒܨܪܐ ܡܦܩܢܘܬܐ ܕܐܬܪ̈ܘܬܐ ܡܫܘܬܦܢ̈ܐ ܓܘ ܩܪܒܐ. ܙܝܕܝ طبعا ܕܐܡܪܚ ܓܘ حالات الحروب، تصدير الدول المنتجة ܐܠܗ ܕܝܗ، ܐܘ ܒܨܪܐ ܡܦܩܢܐ ܕܐܬܪ̈ܘܬܐ ܡܫܘܬܦܢ̈ܐ ܓܘ ܩܪܒܐ، ܐܘ ܡܩܠܠܝ دول مشتركة في الحروب، فأكيد مأثر. ܫܘܚܠܦܐ ܓܘ ܥܠܠܐ ܟܣܦܝܐ، الاختلاف في الدخل النقدي ܕܐܡܪܚ ܠܗ. ܒܣܝܢܬܐ ܝܠܗ ܦܪܫܬܐ ܒܝܢ ܬܪܝܢ ܐܕܫ̈ܐ ܡܢ ܫܘܚܠܦ̈ܐ. ܩܕܡܝܐ ܐܢܝ ܕܒܪܝ ܫܠܝܛܐ ܒܝܬܐ ܕܝܠܗ مستقلة ܓܘ ܚܕ ܐܬܪܐ، ܘܐܕܫܐ ܬܪܝܢܐ ܐܢܝ ܕܒܪܝ ܡܢܝܢ̈ܐ ܡܢ ܐܘܚܕܢ̈ܐ. ܝܥܢܝ ܬܪܝܢ ܐܕܫ̈ܐ ܝܠܗ، ܚܕ ܓܘ ܚܕ دولة مستقلة، ܚܕ ܓܘ عدد من الدول. ܐܚܢܝ ܡܨܚ ܕܪܚ ܫܘܐܠܐ ܡܐ ܝܠܗ ܐܢܢܩܝܐ ܕܫܘܚܠܦ̈ܐ ܓܘ ܥܠܠܐ ܟܣܦܝܐ، أهم الاختلافات في الدخل النقدي. ܟܕ ܒܪܐ ܠܗ ܦܘܢܝܐ ܡܫܪܐ ܠܐܟܐ، ܟܕ ܒܪܐ ܠܗ ܫܘܚܠܦܐ ܫܠܝܛܐ ܒܝܬܐ، ܡܨܚ ܕܪܚ ܠܗ ܢܘܩܙܐ ܩܕܡܝܬܐ. ܟܕ ܒܪܐ ܠܗ ܫܘܚܠܦܐ ܫܠܝܛܐ ܒܝܬܐ ܓܘ ܥܠܠܐ ܕܚܕ ܡܢ ܐܬܪ̈ܘܬܐ، ܐܢ ܗܘܐ ܐܬܪܐ ܒܐܝܟܢܝܘܬܐ ܕܪܘܪܒܐ ܘܟܡܝܫܘܬܐ، ܐܢ ܦܝܫ ܠܗ اختلاف ܓܘ ܚܕ ܐܬܪܐ، ܕܗܘܐ موجود ܓܘܗ تضخم ولا انكماش ܕܩܡ ܫܩܠܚ ܠܗ سابقا. ܐܢ ܒܪܐ ܠܗ ܪܘܪܒܐ، ܐܗܐ ܣܘܟܠܐ ܕܒܥܝܬܐ ܟܠܢܝܬܐ ܥܠ ܬܓܪܬܐ ܘܟܡܫܝܬܐ ܦܐܝܬ ܬܦܪܝܬܐ ܟܠܢܝܬܐ. ܐܚܢܝ ܝܕܥ ܠܢ ܓܘ ܪܘܪܒܐ ܒܥܝܬܐ ܒܘܫ ܪܒܬܐ ܝܗܘܐ ܡܢ ܬܦܪܝܬܢܝܬܐ. ܘܐܝܟܢܝܘܬܐ ܡܥܒܕܐ ܠܫܦܠܐ، ܘܕܠܝ عجز ܕܪܚ ܠܗ فراغ، ܣܒܒ ܒܥܝܬܐ ܫܒܝܥܬܐ ܒܕܥܪ ܥܠ ܡܥܠܢܘܬܐ. الطلب الزائد ܒܕܥܒܕ تأثير على الواردات. ܐܠܐ ܫܘܚܠܦܐ ܕܒܪܝ ܓܘ ܪܒܐ ܐܬܪ̈ܘܬܐ، ܐܚܢܝ ܫܩܠܢ ܕܐܗܐ ܕܚܕ ܐܬܪܐ، ܐܢ ܒܪܐ ܠܗ ܓܘ ܪܒܐ ܐܬܪ̈ܘܬܐ ܒܐܣܟܡ ܡܫܘܬܦܐ، ܟܕ ܪܝܡ ܚܘܦܛܐ ܐܩܢܘܡܝܐ، ܐܘ ܒܨܪ ܡܬܚܐ ܕܕܘܪܬܐ ܬܓܪܝܬܐ. ܒܪܝܡ ومنخفض ܡܬܚܐ ܕܕܘܪܬܐ التجارية ܕܐܡܪܚ ܠܗ ܒܡܢܝܢ̈ܐ ܡܢ ܐܬܪ̈ܘܬܐ. ܗܠ ܐܟܐ ܐܝ ܢܘܩܙܐ ܩܕܡܝܬܐ ܝܠܗ. ܐܝ ܡܨܚ ܥܒܕܚ ܠܗ ܬܪܝܢܬܐ، ܐܝ ܢܘܩܙܐ ܒܪܝܐ. ܒܪܝܐ ܕܒܪܝ ܥܣܩܘܝܬ̈ܐ ܓܘ ܡܣܝܬ̈ܐ ܦܪ̈ܝܥܐ، ܐܢ ܟܦܠܗ ܡܦܠܚܬܐ ܕܥܠܠܐ ܓܘ ܚܕ ܐܬܪܐ، انخفض ܠܗ استخدام الدخل ܡܢ ܐܢܐ ܐܬܪ̈ܘܬܐ، ܘܕܝܠܢܐܝܬ ܐܢ ܗܘܐ ܐܬܪܐ ܡܪܝܐ ܨܦܘܬܐ ܓܘܪܬܐ ܓܘ ܐܩܢܘܡܝܐ، ܐܝܬܠܗ اهتمام ܓܘܪܐ ܓܘ اقتصاد، ܐܝܬܠܗ تأثير في الاقتصاد الدولي، ܟܕ ܡܥܠܢܘܝܬ̈ܐ ܒܟܝܦ. ܕܐܡܪܚ ܠܗ واردات ܕܝܗ ܒܟܝܦܝ ܘܡܪܦܐ ܣܗܡܐ ܡܢ ܡܘܒܕܬܐ ܕܘܟܬܢܝܬܐ. يطلق قسم من الاستهلاك المحلي ܕܐܡܪܚ ܠܗ ܢܝܫܐ ܕܡܦܩܢܘܬܐ في صالح الصادرات. ܘܐܗܐ ܣܘܟܠܐ ܒܬ ܫܪܪ ܫܦܝܥܐ فائض ܓܘ ܡܣܩܬܐ ܕܦܪ̈ܝܥܐ. ܕܪܚ ܠܗ فراغ ܐܟܐ ܫܦܝܥܐ، ܘܝܐ كلمة. ܐܠܐ ܫܦܝܥܐ ܠܐܗܐ ܐܬܪܐ ܝܠܗ ܫܦܝܠܘܬܐ ܠܐܬܪ̈ܘܬܐ ܡܫܘܬܦܢ̈ܐ ܥܡܗ ܓܘ ܬܓܪܘܬܐ. ܝܥܢܝ ܫܦܝܥܐ ܓܘ ܚܕ ܐܬܪܐ ܦܝܫ عجز ܓܘ، لأن ܐܬܪܐ صادرات وواردات ܕܐܘܐ دولة ܠܐܬܪ̈ܘܬܐ ܕܝܠܗ معتمدة ܐܠܗ ܕܝܗ. ܦܫܦܝܥܐ ܕܐܘܐ ܐܬܪܐ ܝܠܗ ܫܦܠܐ ܓܘ ܐܬܪ̈ܘܬܐ ܐܚܪ̈ܢܐ. ܫܘܚܠܦ̈ܐ ܗܝܟܠܝ̈ܐ، الاختلافات الهيكلية. ܝܠܗ ܫܘܚܠܦ̈ܐ ܗܝܟܠܝ̈ܐ ܓܕܡ ܥܠ ܚܕ ܩܛܥܐ ܡܢ ܐܩܢܘܡܝܐ ܐܘܡܬܢܝܐ، ܘممكن ܕܒܪܐ ܐܗܐ ܓܘ ܓܒܐ ܕܒܥܝܬܐ ܐܘ ܓܒܐ ܕܓܠܚܐ. ܝܠܗ ܚܕ ܩܛܥܐ ܕܐܡܪܚ ܠܗ ܚܕ ܡܪܗܛܐ ܓܘ اقتصاد الدولي ܕܐܡܪܚ ܠܗ، ܐܘ اقتصاد القومي، ܘܒܪܐ ܡܢ ܓܒܐ ܕܒܥܝܬܐ ܐܘ ܡܢ ܓܒܐ ܕܓܠܚܐ. ܦܐܫ ܡܢ جانب الطلب وجانب العرض. ܟܐ ܐܝܟܢܝܘܬܐ ܕܓܠܚܐ ܚܠܦܝ ܐܝܡܢ ܕܬܪܥܝ ܡܥܠܢ̈ܐ ܟܝܢܝ̈ܐ. اختلف طرق العرض ܐܡܪܚ، حسب تدفق ܕܐܡܪܚ ܠܗ الموارد الطبيعية. ܘܪܝܡܝ ܢܦܩܬ̈ܐ ܨܢܘܥܬܢܝ̈ܐ ܐܘ ܐܝܡܢ ܕܗܘܝ ܬܡܐ ܡܒܥܢܘܝܬ̈ܐ ܐܘ ܛܘܘܪܐ ܓܘ ܐܘܪ̈ܚܬܐ ܕܬܦܪܝܬܐ، ܟܕ ܗܘܐ ܠܝ تطور ܓܘ طرق الإنتاج، ܡܥܒܕ ܠܡܒܨܪܬܐ ܕܢܦܩܬ̈ܐ. بالعكس، ܕܗܘܐ ܠܝ تخفيض ܓܘ ܢܛܘܪܢ، ܝܥܢܝ مثلا ماكينة ܝܗܘܐ ܕܗܘܐ ܠܝ إنتاج 100 سلعة باليوم، ܝܡܨܐ ܥܒܕܐ ܠܝ ܡܛܘܪܐ بنفس اليوم، ܝܡܨܐ ܥܒܕܐ 200 سلعة، فܡܩܠܠܐ ܠܢܦܩܬ إنتاج ܕܝܗ. ܐܘ ܡܥܒܪܬܐ ܕܬܦܪܝܬܐ ܚܕܬܐ. ܚܕ ܛܘܦܣܐ ܡܦܠܚܬܐ ܕܪܘܠܐ ܨܢܘܥܬܢܝܐ، الألياف الصناعية ܕܐܡܪܚ ܠܗ، ܬܘܥܒܕ ܠܗ ܒܐܣܟܡܐ ܓܘܪܐ ܓܘ ܫܘܩܐ ܬܒܝܠܝܐ ܠܥܡܪܐ ܘܦܪܩܐ، الصوف والقماش. استخدام الألياف الصناعية، ܐܕܝܘܡ ܠܐ ܡܦܠܚܚ صوف أصلي ܕܐܡܪܚ ܠܗ، ܐܝܬܢ ألياف صناعية ܥܒܪܗ تدخل ܓܘ الصناعة، ܘܐܦ مطاط ܨܢܘܥܬܢܝܐ، المطاط الصناعي ܐܢ ܒܕܪܚ ܠܗ ܣܦܘܩܝܐ فراغات. ܫܒܘܩ ܡܢ ܫܚܠܦܐ ܗܝܟܠܝܐ ܓܘ ܐܣܘܪܐ ܕܓܠܚܐ ܘܒܥܝܬܐ. ܐܟܐ ܒܕܪܚ ܥܠܠ، ܐܝܬ ܪܒܐ ܫܘܚܠܦ̈ܐ، ܐܟܐ ܥܠܠ ܝܠܗ، ܐܝܬ ܪܒܐ ܫܘܚܠܦ̈ܐ ܗܝܟܠܝܐ ܒܪܐ ܓܘ ܡܨܥܬ ܬܪܥܬܐ، ܪܒܐ ܡܢ اختلافات هيكلية ܦܝܫܝ ܓܘ معدل التدفق ܕܪܫܡܠܐ ܐܘܚܕܢܝܐ، ܐܘ ܬܪܥܬܐ ܕܪܫܡܠܐ ܐܘܚܕܢܝܐ وتدفق رأس المال الدولي. ܟܕ ܡܫܟܚܬܐ ܕܡܥܠܢ̈ܐ ܚܕܬ̈ܐ ܘܐܢܢܩܝ̈ܐ ܓܘ ܐܬܪܐ ܫܒܩܝ ܠܗ ܕܡܒܨܪ ܐܘ ܠܐ ܣܢܩ ܠܡܥܠܢܘܬܐ ܕܪܫܡܠܐ ܢܘܟܪܝܐ. اكتشاف ܕܐܡܪܚ موارد جديدة ܕܐܡܪܚ ܠܗ مهمة ܓܘ بلد، ܫܒܩ ܠܗ ܠܐ معتمد بعد، ܠܐ ܣܢܩ، ܠܐ ܥܒܕ اعتماد ܫܩܠ ܪܫܡܠܐ أجنبي ܡܢ ܒܪܝܐ. ܘܐܗܐ ܒܓܪܐ ܫܚܠܦ ܩܢܛܪܘܢ ܕܐܬܪܐ ܒܫܡܗܬܐ، ܝܠܗ ܕܝܘܢܐ ܘܠܐ ܕܝܢܢܐ، ܝܠܗ دائن وليس مدين. ܝܥܢܝ ܝܠܗ ܝܗܒܠ ܙܘܙ̈ܐ أحسن ܡܢ ܡܐ ܕܗܘܐ ܕܝܢܢܐ، ܕܗܘܐ ܕܝܘܢܐ ܘܠܐ ܕܝܢܢܐ. ܒܣܒܒ ܫܘܪܬܚܐ ܓܘ ܒܪܝܐ ܐܘ ܒܣܒܒ ܣܪܛܐ ܕܫܪܫܐ ܓܘ ܒܪܝܐ. ܕܡܝܬܝ ܥܠܗ ܝܘܬܪܢܐ، ܕܡܝܬܝ ܠܗ فائدة ܘܩܢܝܬܐ ܓܘ ܗܠܢ ܐܝܟܢܘܬܐ ܡܚܘܐ ܒܠܒܠܐ ܗܝܟܠܝܐ ܓܘ ܡܣܬܐ ܕܦܪܝܥܐ، ܐܢ ܗܘܐ ܐܗܐ ܦܠܝܛܐ ܡܢ ܓܠܚܐ ܐܘ ܒܥܝܬܐ، ناتج عن العرض أو الطلب، ܐܘ ܫܘܚܠܦܐ ܓܘ ܫܘܝܐ ܕܚܝܘܬܐ، اختلاف ܓܘ مستوى الحياة، ܐܘ ܡܨܝܬܐ ܕܐܬܪܐ ܥܠ ܝܙܒܬܐ ܐܘ ܝܙܒܢܘܬܐ. ܝܥܢܝ الإقراض والاقتراض، ܝܗܒܬܐ ܕܙܘܙ̈ܐ ܘܫܩܠܬܐ ܕܙܘܙ̈ܐ. ܕܐ ܒܐܬܚ ܐܢܢܩܝܐ ܕܨܘܪ̈ܝܬܐ ܡܢ ܫܦܠܐ ܓܘ ܡܣܬܐ ܕܦܪܝܥܐ. ܚܕܟܡܐ أمثلة، ܚܕܟܡܐ صور ܡܢ عجز ܓܘ ميزان مدفوعات، ܐܡܪܢ ܕܝܠܗ ܚܕ حالة سلبية. ܒܘܨܠܐ ܓܘ ܬܦܪܝܬܐ ܕܥܠܬܐ ܐܣܝܐ ܡܥܒܪ ܠܟܝܦܬܐ ܕܓܘܫܡܐ ܕܡܩܡܢܘܬܐ. قلة في إنتاج ܕܐܡܪܚ ܠܗ المواد الأساسية، ܒܥܒܕ ܠܝ قلة حجم الصادرات. ܡܫܟܚܬܐ ܕܡܠܘܐܐ ܫܪܘܝܐ ܨܢܘܥܬܢܝܐ ܓܘ ܒܪܝܐ ܥܬܪܢܝ ܟܠܢܐܝܬ، ܐܘ ܡܢܬܢܐܝܬ ܥܠ ܒܥܝܬܐ ܥܠ ܡܠܘܐܐ ܫܪܘܝܐ ܟܝܢܝܐ ܐܬܪܝܐ ܡܢ ܓܒ ܢܘܟܪܝܐ. ܡܫܟܚܝܬܐ، اكتشافات ܕܐܡܪܚ ܠܗ، للمواد الأولية الصناعية ܕܐܡܪܚ ܠܗ في الخارج، ܥܬܪܢܝ ܟܠܢܐܝܬ ܐܘ ܡܢܬܢܐܝܬ ܥܠ ܒܥܝܬܐ ܥܠ ܡܠܘܐܐ ܡܐܬܪ̈ܐ ܥܠ، ܕܐܡܪܚ ܠܗ تغني عن البحث، ܝܥܢܝ ܒܫܒܩܐ ܠܗ ܠܝܬ ܒܥܝܬܐ ܥܠ ܡܠܘܐܐ ܫܪܘܝܐ ܟܝܢܝܐ ܐܬܪܝܐ ܡܢ ܓܒ ܢܘܟܪܝܐ. ܡܩܠܠ طلب، ܣܒܒ ܐܢܝ ܒܥܒܕܝ اكتشاف ܡܠܘܐܐ ܫܪܘܝܐ ܠܓܒܗ ܨܢܘܥܬܢܝܐ. ܓܕܫܬܐ ܕܣܡܝܪܘܬܐ ܓܘ ܒܪܝܐ ܡܥܒܕ ܠܟܝܦܬܐ ܕܒܥܝܬܐ ܥܠ ܬܦܪܝܬܐ ܕܐܩܢܘܡܝܐ ܐܬܪܝܐ. ظاهرة الكساد ܩܡ ܫܩܠܚ ܠܗ ܓܘ خارج ܡܥܒܕ ܡܩܠܠ طلب ܥܠ ܬܦܪܝܬܐ ܕܐܩܢܘܡܝܐ ܐܬܪܝܐ، ܡܩܠܠ طلب ܕܝܗ ܡܢ ܐܘܚܕܢܘ̈ܬܐ ܐܚܪ̈ܢܐ ܠܬܓܘܪܬܐ ܕܝܗ. ܪܝܡܬܐ ܕܫܘܝܐ ܛܝܡܐ ܓܘ ܓܘܝܐ ܒܕܪܓܐ ܒܘܫ ܓܘܪܐ ܡܢ ܪܝܡܬܐ ܓܘ ܒܪܝܐ ܥܪܩܠ ܙܘܥܐ ܕܡܦܩܢܘܬܐ. ارتفاع الأسعار في الداخل أكثر ܡܢ ܒܪܝܐ ܡܩܠܠ ܠܗ صادرات ܕܝܗ، ܣܒܒ سلعة ܕܝܗ ܦܝܫܐ ܒܘܫ ܓܘܪܐ ܡܢ سلعة الأجنبية، فܡܩܠܠ ܠܗ ܐܢܫ̈ܐ ܫܩܠܝ ܠܗ. ܡܩܪܒܬܐ ܕܐܘܚܕܢ̈ܐ ܡܬܪܘܝܢ̈ܐ ܥܠ ܚܘܪܙܐ ܕܪܘܝܬܐ ܙܐܝܕ ܓܘܗ ܡܥܠܢܘܝܬ̈ܐ ܡܢ ܬܘܩܢ̈ܐ ܡܢܝ ܐܘܡܢܝ̈ܐ ܒܪܝܐ. تقديم الدول ܕܐܡܪܚ النامية على برامج التنمية، ܡܙܝܕ ܓܘܗ ܕܐܡܪܚ واردات ܡܢ ܬܘܩܢ̈ܐ ܘܡܢܝ ܐܘܡܢܝ̈ܐ ܡܢ ܒܪܝܐ، لأن ܒܣܢܩܐ ܠܐ ܝܢܐ آلات ܘܠܐ ܝܢܐ أجهزة ܐܘ أدوات ܕܡܙܝܕܝ ܓܘܗ تنمية. ܥܪܩܬܐ ܕܪܫܡܠܐ ܐܬܪܝܐ ܠܒܪܝܐ ܦܠܛ ܛܠܩܬܐ ܕܗܝܡܢܘܬܐ ܓܒ ܡܪܘܬܐ ܕܪܫܡܠܐ. هروب رأس المال ܕܐܡܪܚ للخارج، ܡܥܒܕ إلى فقدان الائتمان ܓܒ ܡܪܘܬܐ ܕܪܫܡܠܐ، أصحاب رأس المال. ܒܥܠܬܐ ܕܙܕܘܥܬܐ ܡܢ ܡܡܬܝܢܘܬܐ ܐܘ ܡܥܠܢܬܐ ܐܘ ܫܓܘܫܝܐ ܣܝܣܝܐ. ܒܙܕܠܝ ܡܢ عدم الاستقرار والاضطرابات السياسية ܕܝܠܗ موجود، فܦܠܛ ܪܫܡܠܐ ܠܒܪܝܐ ܕܐܬܪܐ. ܣܡܣܡܬܐ ܕܒܘܠܒܠܐ ܓܘ ܡܣܐܬܐ ܕܦܪܝܥܐ. ܟܬܒܚ ܡܐ ܝܠܗ ܐܘܪܚܬܐ ܕܣܡܣܡܬܐ ܕܒܘܠܒܠܐ ܓܘ ܡܣܐܬܐ ܕܦܪܝܥܐ. طرق حل أو معالجة الاضطرابات في ميزان المدفوعات. ܬܪܝ ܐܘܪ̈ܚܬܐ ܝܠܗ. ܐܚܢܢ ܠܐܙܡ ܡܛܚ ܠܬܩܝܠܘܬܐ ܐܡܝܪܢ. ܠܐ ܒܬ ܡܐ ܗܘܐ ܠܐ ܫܦܝܥܐ ܘܠܐ ܫܦܠܐ. ܡܛܚ ܠܐܝܟܢܝܘܬܐ ܕܬܩܝܠܘܬܐ. ܬܪܝ ܐܘܪ̈ܚܬܐ ܐܝܬܠܢ: ܬܩܝܠܘܬܐ ܒܐܘܪܚܐ ܕܥܒܪܬܐ ܕܐܘܚܕܢܘܬܐ، ܘܬܩܝܠܘܬܐ ܒܐܘܪܚܐ ܕܐܘܪܓܢܝܘܬܐ ܕܫܘܩܐ، آلية السوق ܕܐܡܪܚ ܠܗ، تدخل الدولة وآلية السوق. ܕܐ ܒܐܬܚ ܠܚܕ ܚܕ ܡܢܝܗܝ بالتفصيل. ܐܝ ܩܕܡܝܬܐ ܝܠܗ ܬܩܝܠܘܬܐ ܒܐܘܪܚܐ، ܝܥܢܝ ܠܐܙܡ ܡܛܚ ܠحالة توازن، ܠܐ ܗܘܐ ܠܝ ܠܐ ܫܦܠܐ ܘܠܐ ܫܦܝܥܐ. ܬܩܝܠܘܬܐ ܒܐܘܪܚܐ ܕܥܒܪܬܐ ܕܐܘܚܕܢܘܬܐ. ܥܒܪܐ ܐܘܚܕܢܘܬܐ ܪܒܐ ܓܗ̈ܐ ܘܕܝܠܢܐܝܬ ܓܘ ܐܬܪ̈ܘܬܐ ܡܬܪܘܝܢ̈ܐ، ܝܥܒܕܐ تدخل دولة خاصة في الدول النامية، ܠܡܕܥܪܬܐ ܕܬܩܝܠܘܬܐ ܒܐܘܪ̈ܚܬܐ ܕܡܢܝܢܐ ܡܢ ܥܒܕ̈ܐ ܢܝܫܐ ܡܢܝܗܝ ܠܐ ܢܦܠܬܐ ܒܐܗܐ ܫܦܠܐ. مرجع العجز، حالة العجز لحالة التوازن، عن طريق ܪܒܐ ܡܢ ܐܘܪ̈ܚܬܐ. واحد، ܩܝܡܐ ܐܘܚܕܢܘܬܐ ܒܙܒܢܬܐ ܕܪܘܫܡܐ، بيع، ܙܒܢܬܐ، بيع ܕܪܘܫܡܐ ܘܐܫܛܪ̈ܐ، الأسهم والسندات، ܕܘܟܬܢܝ̈ܐ ܩܐ ܢܘܟܪ̈ܝܐ، المحلية للخارج، للأجانب. ܟܕ ܩܢܝܐ ܒܪܩܘܒܠܝܗܝ ܥܠ ܙܘܙ̈ܐ ܢܘܟܪ̈ܝܐ ܠܡܗܘܠܬܐ ܕܫܦܠܐ ܓܘ ܡܣܠܬܐ ܕܦܪܝܥܐ. ܡܙܒܢܐ أسهم وسندات أكيد بعملة خارجية، ܒܗܘܝܐ بعملة أجنبية، ܚܨܠܚ ܒܕܝܗ ܙܘܙ̈ܐ ܢܘܟܪ̈ܝܐ ܒܕ ܥܒܕܚ تمويل ܕܫܦܠܐ ܓܘ ܡܣܠܬܐ ܕܦܪܝܥܐ. ܒܝܬ، ܙܒܢܬܐ ܕܪܘܫܡܐ ܘܐܫܛܪ̈ܐ ܕܡܠܟܠܐ ܒܫܘܬܐܣ̈ܐ ܢܘܟܪ̈ܝܐ ܓܘ ܒܪܝܐ ܠܒܪ ܐܬܪܐ، ܕܗܘ ܐܬܪܐ ܠܩܢܝܬܐ ܥܠ ܙܘܙ̈ܐ ܢܘܟܪ̈ܝܐ. بيع الأسهم والسندات، ܡܠܟܠܝ بمؤسسات الأجنبية ܕܐܡܪܚ ܠܗ في الخارج للمواطن، ܕܗܘ ܐܬܪܐ ܠܩܢܝܬܐ ܥܠ ܙܘܙ̈ܐ ܢܘܟܪ̈ܝܐ. ܐܢܬ ܐܝܬܠܢ غير دول، ܡܙܒܢܚ ܠܗ ܩܐ ܕܗܘ مواطن ܕܗܘ ܐܬܪܐ ܕܐܡܪܚ ܠܗ. ܕܗܘ ܐܬܪܐ، ܠܐ ܒܪ ܐܬܪܐ ܕܝܝ، ܒܪ ܐܬܪܐ ܕܗܘ ܐܬܪܐ. ܡܙܒܢܚ ܠܗ ܕܝ أكيد ܒܝܗܒܠܢ عملة ܕܗܘ ܐܬܪܐ، ܝܠܗ عملة ܢܘܟܪܝܬܐ ܡܣܬܦܝܕܚ ܡܢܗ ܕܝܗ، ܩܕ ܫܩܠܚ، ܕܐܡܪܚ ܠܗ ܙܘܙ̈ܐ ܢܘܟܪ̈ܝܐ. ܙܒܢܬܐ ܕܚܕܟܡܐ ܡܘܠܟܢ̈ܐ ܕܘܟܬܢܝ̈ܐ ܠܢܘܟܪ̈ܝܐ ܡܛܠ ܩܢܝܬܐ ܥܠ ܟܣܦܐ ܢܘܟܪܝܐ. بيع ܚܕܟܡܐ، ܕܐܡܪܚ ܠܗ الأملاك المحلية للأجانب، أملاك ܕܝܠܗ داخل الدولة للأجانب، ܩܕ ܫܩܠܚ ܟܣܦܐ ܢܘܟܪܝܐ أو نقد أجنبي. ܙܒܢܬܐ ܕܡܢܬܐ ܡܢ، ܙܒܢܬܐ ܕܡܢܬܐ ܡܢ ܙܘܗܪܐ أو ܦܝܫܢ̈ܐ ܩܪܚ ܠܗ. احتياطي، ܙܘܗܪܐ، ܟܬܘܒ ܪܫܐ ܕܝܗ ܦܝܫܢ̈ܐ، احتياطي. ܕܕܗܒܐ ܠܒܪܝܐ. بيع جزء من احتياطي الذهب ܕܐܡܪܚ ܠܗ للخارج، ܕܫܩܠܚ ܡܢܗ ܕܝ ܙܘܙ̈ܐ ܢܘܟܪ̈ܝܐ. ܒܪܝܬ، ܩܝܡܐ ܐܘܚܕܢܘܬܐ ܒܐܝܙܦܬܐ ܡܢ ܫܘܬܐܣ̈ܐ ܡܠܝ̈ܐ ܢܘܟܪ̈ܝܐ ܒܪܝܐ، اقتراض، ܒܫܩܠܐ قروض من مؤسسات المالية الأجنبية، ܕܗܘܐ ܡܨܪܦܐ ܐܘܚܕܢܝܐ ܠܒܢܝܬܐ ܘܡܥܡܪܬܐ ܐܘ صندوق ܕܟܣܦܐ ܐܘܚܕܢܝܐ، ܐܘ ܡܢ ܫܘܠܛܢ̈ܐ ܢܘܟܪ̈ܝܐ. ܒܫܩܠܐ ܡܢ للبناء والتعمير، ܡܐܝܟܐ ܒܫܩܠܐ ܠܗ؟ ܡܢ صندوق النقد الدولي، ܒܫܩܠܚ ܠܗ بعدين تفصيل ܕܝܗ، ܐܘ ܡܢ ܫܘܠܛܢ̈ܐ ܢܘܟܪ̈ܝܐ، الحكومات الأجنبية. ܡܒܨܪܬܐ ܕܓܘܫܡܐ ܕܡܥܠܢܘܬܐ ܡܬܚܙܝܢ̈ܐ. تقليل حجم الواردات المرئية ܕܐܡܪܚ، ܘܠܐ ܡܬܚܙܝܢ̈ܐ، ܕܩܡ ܫܩܠܚ ܠܗ سابقا، ܫܩܠܢ ܛܘܦܣܐ ܥܠܝܗܝ. ܒܐܘܪܚܐ ܕܬܥܒܕܬܐ ܕܡܢܐ ܕܣܝܣܘܬܐ ܬܓܪܝܬܐ ܚܠܝܦܬܐ. تأثير ܕܐܡܪܚ ܠܗ على السياسة التجارية المختلفة. ܐܝܟ ܛܟܣܐ ܕܦܣ̈ܐ، نظام الحصص، ܐܘ ܛܟܣܐ ܡܟܣܝܐ، نظام الضريبي، نظام الجمرك. ܡܛܠ ܡܒܨܪܬܐ ܕܢܦܩܬܐ ܒܟܣܦܐ ܢܘܟܪܝܐ. ܘܒܝܕ ܥܕܢܐ ܒܠܘܠܬܐ ܕܡܦܩܢܘܬܐ ܡܬܚܙܝܢ̈ܐ، تشجيع الصادرات المرئية وغير مرئية، ܡܬܚܙܝܢ̈ܐ ܘܠܐ ܡܬܚܙܝܢ̈ܐ. ܒܢܝܫܐ ܕܡܕܥܪܬܐ ܕܩܝܠܘܬܐ ܠܡܣܥܬܐ ܕܦܪܝܥܐ. ܕܡܪܓܥ ܐܚܢܝ ܐܡܪܢ، هدف ܕܝܢ دائما ܡܣܥܬܐ ܕܦܪܝܥܐ ܕܗܘܝܐ ܒܐܝܟܢܝܘܬܐ ܕܩܝܠܘܬܐ ܐܘ بحالة التوازن. ܐܘܪܚܐ ܬܪܝܢܬܐ ܝܠܗ ܕܩܝܠܘܬܐ ܒܐܘܪܚܐ ܕܐܘܪܓܢܝܘܬܐ ܕܫܘܩܐ، آلية السوق. ܩܝܠܘܬܐ ܒܐܘܪܚܐ ܕܐܘܓܕܡܐ ܐܗܐ ܐܘܪܓܢܝܘܬܐ ܕܐܣܟܝܡܐ ܕܐܬܐ. ܐܝܬܠܗ ܐܣܟܝܡܐ. ܐܝܬܠܢ ܬܠܬܐ ܐܣܟܝܡܐ. واحد، ܐܠܦ، ܐܣܟܝܡܐ ܕܩܝܠܘܬܐ ܒܐܘܪܚܐ ܕܐܘܪܓܢܝܘܬܐ ܕܛܝܡܐ، ܐܘܪܚܐ ܟܠܣܝܟܝܐ. آلية السعر، الطريقة الكلاسيكية. ܦܪܝܣ ܠܗ ܐܗܐ ܪܢܝܐ ܒܫܘܡܗܐ ܪܫܝܐ ܓܘ ܪܢܝܐ ܟܠܣܝܟܝܐ، ܡܕܪܫܬܐ ܟܠܣܝܟܝܐ، ܘܟܠܣܝܟܝܐ ܚܕܬܐ ܚܫܝܒܐ ܝܠܗ ܦܝܠܣܘܦܐ ܐܢܓܠܝܙܝܐ ܕܝܒܝܕ ܗܝܘܡ، ܩܕܡܝܐ ܕܚܫܠܗ ܒܓܠܝܘܬܐ ܬܐܘܪܝܐ ܕܝܠܢܝܬܐ ܒܕܩܝܠܘܬܐ. ܐܝܡܢ ܕܗܪ ܐܝܐ، ܐܝܡܢ منتشر ܐܘܐ فكر، بشكل رئيسي ܕܐܡܪܚ ܠܗ في الفكر الكلاسيكي، مدرسة الكلاسيكية، والكلاسيكيين الجدد، ܘܚܫܝܒܐ ܝܠܗ ܦܝܠܣܘܦܐ ܐܢܓܠܝܙܝܐ، الفيلسوف الإنجليزي المعروف ديفيد هيوم، ܕܪܚ ܠܗ فراغ ܣܦܘܩܝܐ. ܩܕܡܝܐ ܕܚܫܠܗ ܒܓܠܝܘܬܐ ܬܐܘܪܝܐ ܕܝܠܢܝܬܐ، أول ما ܬܘܬ ܠܗ صياغة ܚܕ نظرية خاصة بالتوازن الذاتي. ܕܩܝܠܘܬܐ ܝܬܝܬܐ، ܡܢܝ ܝܠܗ؟ ܕܝܒܝܕ ܗܝܘܡ. ܡܐ ܐܝܬܠܗ علاقة؟ ܕܩܝܠܘܬܐ ܝܬܝܬܐ ܠܡܣܥܬܐ ܕܦܪܝܥܐ، أو التوازن الذاتي لميزان المدفوعات. ܘܐܗܐ ܒܡܥܒܕܢܘܬܐ ܕܫܘܚܠܦ̈ܐ ܓܘ ܫܘܝܐ ܕܛܝܡܐ ܕܬܓܪܬܐ، ܘܐܗܐ ܐܕܫܐ ܡܢ ܬܘܪܨܐ، تأثير التغيرات ܐܡܪܚ ܠܗ ܓܘ مستوى الأسعار، ܘܐܗܐ ܐܕܫܐ ܡܢ ܬܘܪܨܐ ܡܕܝܠܢܝܐ ܡܬܚܐ ܕܐܣܐ ܙܘܙ̈ܐ ܕܗܒܢܝ̈ܐ، قاعدة الذهب، ܙܘܙ̈ܐ ܕܗܒܢܝ̈ܐ، ܕܝܘܬ ܡܢ ܫܘܡܗܐ ܕܚܐܪܘܬܐ ܘܦܠܛܐ ܘܥܒܪܬܐ. ܡܢ ܫܘܡܗܐ ܕܚܐܪܘܬܐ ܘܦܠܛܐ ܘܥܒܪܬܐ ܕܕܗܒܐ ܣܢܝܩܐ ܝܠܗ ܒܪܝܬܐ ܕܩܝܠܘܬܐ ܬܠܬܐ ܫܪ̈ܛܐ. ܣܢܝܩܐ ܝܠܗ ܒܪܝܬܐ ܕܩܝܠܘܬܐ ܬܠܬܐ ܫܪ̈ܛܐ. ܬܠܬܐ شروط ܝܠܗ ܕܡܚܕܕܚ ܐܘ ܥܒܕܚ حالة التوازن. الشرط الأول، ܣܬܬܐ ܛܝܡܐ ܕܨܪܦܐ، تثبيت سعر الصرف. الشرط الثاني، ܕܪܓܐ ܕܡܦܠܚܬܐ ܟܡܝܠܬܐ ܠܣܛܘܟܣ̈ܐ ܕܬܦܪܝܬܐ ܓܘ ܐܘܚܕܢܘܬܐ، ܕܡܛܚ الاستخدام الكامل لعناصر الإنتاج ܓܘ دولة. الشرط الثالث، ܚܐܪܘܬܐ ܕܙܘܥܐ ܕܛܝܡܐ ܕܬܓܪܬܐ ܘܟܡܣܝܬܐ، حرية حركة سعر السلع والخدمات. ܡܐ ܝܠܗ، ܐܚܢܢ ܡܨܚ ܡܬܒܚ سؤال، ܡܐ ܝܠܗ ܦܣܘܥܝܬ̈ܐ ܕܪܚܫܐ ܒܝܗܝ ܐܘܚܕܢܘܬܐ، ܡܐ ܦܣܘܥܝܬ̈ܐ ܕܐܘܚܕܢܘܬܐ ܕܪܚܫܐ ܥܠ ܐܣܐ ܕܕܗܒܐ ܘܝܠܗ ܒܐܝܟܢܝܘܬܐ ܕܫܦܠܐ؟ ܡܐ ܝܠܗ خطوات ܕܐܙܠ على أساس الذهب، ܘܐܝܐ في حالة العجز. ܐܗܐ ܣܘܟܠܐ ܒܥܝܬܐ ܡܢ ܟܣܦܐ ܢܘܟܪܝܐ ܒܘܫ ܪܒܐ ܡܢ ܓܠܝܚܐ ܡܢܗ. طلب على ܕܐܡܪܚ ܠܗ النقد الخارجي، العملة الأجنبية، ܝܠܗ ܒܘܫ ܪܒܬܐ ܡܢ ܡܐ ܕܝܠܗ ܓܠܝܚܐ ܡܢܗ، ܕܝܠܗ معروض ܡܢܗ. ܒܥܕܢܐ ܕܡܛܝܬܐ ܠܢܘܩܙܐ ܕܦܠܛܐ ܕܗܒܐ ܒܩܝܡܐ ܐܘܚܕܢܘܬܐ ܒܡܦܩܢܘܬܐ ܠܒܪܝܐ. ܡܨܕܪܐ ܠܗ ܕܗܒܐ ܒخارج، ܘܒܨܪܬܐ ܕܚܦܝܣܐ ܡܢܗ، تقليل المخزون ܡܢܗ، ܒܬ ܡܒܪܐ ܠܦܘܬ ܬܐܘܪܝܐ ܕܟܡܝܘܬܐ ܕܙܘܙ̈ܐ ܟܝܦܬܐ ܓܘ ܛܝܡܐ ܓܘܝܐ ܠܬܓܪ̈ܬܐ ܘܟܡܫܝ̈ܬܐ، انخفاض ܓܘ سعر الأسعار والخدمات. ܘܐܗܐ ܒܝܬܐ ܡܥܒܕ ܐܝܟܢܝܘܬܐ ܟܫܝܪܬܐ ܠܡܦܩܢܘ̈ܬܐ، صادرات ܕܐܡܪܚ ܠܗ، ܘܫܡܛܐ ܠܚܝܠܐ ܕܡܥܠܢܘ̈ܬܐ، ܕܐܡܪܚ ܠܗ تأثير وانهيار قوة الواردات. ܚܪܬܐ ܒܪܚܫܐ ܡܣܬ ܦܪܝܥܐ ܨܘܒܐ ܕܬܩܝܠܘܬܐ. ܡܡܛܚ ܠܗ، ܡܓܘܓܚ ܠܗ ܠحالة التوازن. ܬܩܝܠܘܬܐ ܒܐܘܪܚܐ ܕܛܝܡܐ ܕܨܪܦܐ، التوازن عن طريق سعر الصرف. ܡܢܕܝܠܢܝܐ ܝܠܗ ܐܗܐ ܬܘܪܨܐ ܠܡܣܬ ܦܪܝܥܐ ܠܛܟܣܐ ܕܙܘܙ̈ܐ ܘܪܩܝܐ ܕܦܠܛ ܠܗ ܠܡܬܚܐ ܡܬܚܒܐ ܒܝܢ ܫܢ̈ܐ 1914، 1941. ܐܘ ܕܠܗ علاقة متخصص بنظام النقود الورقية ܕܐܡܪܚ ܠܗ. ܦܠܛ ܠܗ ܓܘ ܡܬܚܐ ܚܕ فترة ممتدة بين سنة 1914 ܗܠ 1941. ܘܡܨܝܬܐ ܠܛܝܡܐ ܕܨܪܦܐ ܫܘܬܦ ܐܣܟܡܐ ܓܘܪܐ ܓܘ ܡܕܥܪܬܐ ܕܬܩܝܠܘܬܐ ܠܡܣܬܐ. سعر الصرف ܕܐܡܪܚ ܐܝܬ ܠܗ تأثير ܪܒܐ ܓܘܪܐ ܓܘ ܡܕܥܪܬܐ ܕܬܩܝܠܘܬܐ ܕܐܡܪܢ ܕܝܠܗ ܚܕ ܢܝܫܐ ܕܝܢ ܕܡܕܥܪܚ ܠܗ ܠܬܩܝܠܘܬܐ. ܒܐܘܪܚܐ ܕܬܘܪܨܐ ܕܛܝܡܐ، تحسين الأسعار ܕܘܟܬܢܝܐ ܘܢܘܟܪܝܐ، المحلية والأجنبية، ܠܬܓܪ̈ܬܐ ܘܟܡܫܝ̈ܬܐ، للسلع والخدمات، ܡܐ ܕܩܒܠ ܒܬܩܝܠܘܬܐ ܒܝܢ ܡܦܩܢܘ̈ܬܐ ܘܡܥܠܢܘ̈ܬܐ، ܕܥܒܕܚ توازن بين الصادرات والواردات. ܘܚܫܒܚ ܕܐܝܬ ܐܘܚܕܢܘܬܐ ܣܩܒܠ ܠܗ ܡܢ ܫܦܠܐ ܓܘ ܡܣܬܐ ܕܦܪܝܥܐ ܘܩܡ ܠܗ ܐܗܐ ܐܘܚܕܢܘܬܐ ܡܒܨܪܬܐ ܕܛܝܡܐ ܕܙܘܙ̈ܐ ܐܬܪܝܐ، ܡܩܘܠܠ ܠܗ قيمة سعر النقود المحلية ܕܝܗ ܒܘܬ ܙܘܙ̈ܐ ܢܘܟܪܝܐ مقارنة بالعملة الأجنبية. ܒܐܗܐ ܐܝܟܢܝܘܬܐ ܒܕ ܪܝܡ ܛܝܡܐ ܕܨܪܦܐ ܢܘܟܪܝܐ، ܐܘ ܒܕ ܪܝܡ ܕܡܝܐ ܕܙܘܙ̈ܐ ܢܘܟܪܝܐ، صادر على ܗܘ قيمة العملة الأجنبية ܒܪܝܡܐ، ܘصادر على ܗܘ ܕܦܝܫܝ ܬܓܪ̈ܬܐ ܢܘܟܪܝܐ ܛܝܡܢ̈ܐ ܦܚܡܘܬܐ ܠܓܘܝܐ ܒܘܫ ܒܨܪܝ ܡܥܠܢܘ̈ܬܐ ܡܢ ܒܪܝܐ. ܡܩܠܠ واردات ܕܝܗ من الخارج، ܘܐܦ ܬܓܪ̈ܬܐ ܕܘܟܬܢܝܐ ܦܝܫܝ قليل ܕܛܝܡܐ ܒܓܫܩܬܐ ܕܢܘܟܪܝܐ، ܦܝܫܝ سعر ܕܝܗ قليل مقارنة ܒܕܐܡܪܚ ܠܗ السلع الأجنبية. ܒܬ ܙܝܕܐ ܒܥܝܬܐ ܥܠ ܬܓܪ̈ܬܐ ܐܬܪܝܐ، لأنه سعر ܕܝܗ قليل، ܒܥܝܬܐ ܒܙܝܕܐ ܐܠܝܗܝ السلع المحلية ܕܐܡܪܚ، ܘܥܠ ܐܗܐ ܒܙܝܕܝ ܡܦܩܢܘܬܐ ܕܐܘܚܕܢܘ̈ܬܐ ܠܒܪܝܐ، ܡܙܝܕܐ صادرات ܕܝܗ للخارج، ܘܟܝܦܬܐ ܡܥܠܢܘ̈ܬܐ، ܡܩܠܠܐ واردات ܕܝܗ ܡܢ ܒܪܝܐ، ܘܗܕܟܐ ܕܥܪܐ ܬܩܝܠܘܬܐ ܠܡܣܬܐ ܕܦܪܝܥܐ. ܗܪ ܗܕܟ ܡܪܓܥܚ ܠܗ الموازنة ܕܐܡܪܚ ܠܗ لميزان المدفوعات. ܬܩܝܠܘܬܐ ܒܐܘܪܚܐ ܕܥܠܠܐ، ܐܘܪܓܢܝܘܬܐ ܚܕܬܐ، التوازن عن طريق الدخل الآلية الحديثة. ܬܟܠܐ ܗܕܐ ܐܘܪܚܐ ܓܘ ܬܩܝܠܘܬܐ ܥܠ ܬܐܘܪܝܐ ܕܟܝܢܙ، ܕܪܚ ܠܗ فراغ، نظرية ܕܟܝܢܙ. ܟܕ ܚܫܒܐ ܒܫܘܪܝܐ ܣܬܬܐ ܕܛܝܡܐ ܕܨܪܦܐ ܘܛܝܡܐ ܕܬܓܪ̈ܬܐ ܘܡܦܠܚܬܐ ܟܡܝܠܬܐ، تثبيت سعر الصرف وسعر السلع، ܘܡܦܠܚܬܐ ܟܡܝܠܬܐ ܠܣܛܘܟܣܐ ܕܬܦܪܝܬܐ، الاستخدام الكامل ܠܐܢܐ ܐܪܒܥܐ ܣܛܘܟܣ̈ܐ ܕܬܦܪܝܬܐ ܐܘ عمولة ܕܬܦܪܝܬܐ. ܘܚܒܝܫܐ ܐܗܐ ܬܩܝܠܘܬܐ ܓܕܡ ܒܘܠܒܠܐ ܬܩܝܠܘܬܐ ܟܕ ܡܥܒܕ ܠܫܚܠܦܬܐ ܕܫܘܝܐ ܕܬܦܪܝܬܐ ܘܦܠܘܚܐ. ܡܣܝܛܐ الاضطراب ܘܡܛܐ، ܡܥܒܕ ܠܫܚܠܦܬܐ ܕܫܘܝܐ ܕܬܦܪܝܬܐ ܘܦܠܘܚܐ، اختلاف مستوى الإنتاج والعمل. ܓܘ ܐܝܟܢܝܘܬܐ ܕܫܦܠܐ ܟܕ ܫܘܝܐ ܚܘܦܛܐ ܐܩܢܘܡܝܐ ܓܘܝܐ ܕܐܘܚܕܢܘܬܐ ܒܓܢܗ ܠܒܨܪܬܐ. في حالة العجز، يميل إلى تقليل النشاط الاقتصادي الداخلي بسبب ܟܝܦܬܐ ܕܒܥܝܬܐ ܥܠ ܬܦܪܝܬܐ ܘܨܢܘܥܝܬ̈ܐ ܡܛܝܒ̈ܐ. ܡܩܠܠ طلب على السلع المتاحة ܕܐܡܪܚ ܠܡܦܩܢܘܬܐ، للتصدير. ܘܟܝܦܬܐ ܕܒܥܝܬܐ ܥܠ ܡܦܩܢܘܬܐ ܡܫܪܐ ܫܦܠܐ ܓܘ ܡܣܐܬܐ ܦܪܝܥܐ ܓܘ ܟܡܫܬܐ ܗܠ ܕܥܪ ܡܣܐܬܐ ܓܗܐ ܐܚܪܝܬܐ. ܘܡܫܪܐ ܒܬܪ ܗܕܟ العجز بالانخفاض ܗܠ ܓܕ ܕܥܪ ܚܕܐ ܓܗܐ ܐܚܪܬܐ ܠܐܝܟܢܝܘܬܐ ܕܬܩܝܠܘܬܐ. ܐܟ ܝܠܘܦܐ ܐܝܬܠܢ ܐܘܐ شكل ܐܣܟܝܡܐ ܕܝܠܗ ܣܪܛܐ ܕܡܣܐܬܐ ܕܦܪܝܥܐ. ܐܘ ܐܣܟܝܡܐ ܕܡܣܐܬܐ ܕܦܪܝܥܐ ܝܠܗ مخطط ܐܘ شكل. ܐܟ ܐܬܐ ܠܢ ܓܘ امتحان ܩܕ ܝܕܥܚ ܠܗ ܐܝܬ ܠܗ علاقة بميزان المدفوعات، لازم ܚܦܨܚ ܠܗ. ܝܠܗ ܡܣܐܬܐ ܕܦܪܝܥܐ، انتبه، ܚܘܫܒܢܐ ܕܝܗ ܐܪܒܥܐ ܝܠܗ، ܬܟܪܚ ܠܗ ܡܐ ܝܠܗ ܚܘܫܒܢܐ ܕܡܣܐܬܐ ܕܦܪܝܥܐ، ܡܐ ܝܠܗ ܚܒܝܫܬܐ ܕܡܣܐܬܐ ܕܦܪܝܥܐ، ܚܘܫܒܢܐ ܪܗܘܛܐ، ܚܘܫܒܢܐ ܕܪܫܡܠܐ، ܬܟܪܚ ܠܗ ܐܢܐ ܐܪܒܥܐ، ܘܫܢܝܬܐ ܡܢ ܚܕ ܓܒܐ ܘܚܘܫܒܢܐ ܕܕܗܒܐ. ܐܪܒܥܐ ܚܘܫܒܢ̈ܐ ܝܠܗ، ܚܕ، ܬܪܝ، ܬܠܬܐ، ܐܪܒܥܐ. ܐܢܐ ܚܘܫܒܢ̈ܐ ܕܡܣܐܬܐ ܕܦܪܝܥܐ. ܘܟܠ ܚܕ ܡܢܝܗܝ ܐܝܬ ܠܗ ܝܕܥܐ ܘܐܝܬ ܠܗ ܦܥܒܐ. ܪܗܘܛܐ ܚܘܫܒܢܐ ܬܓܪܝܐ ܘܬܫܡܫܝܬܐ ܐܡܪܢ ܚܒܫ. ܟܠ ܡܦܩܢܝܬܐ ܝܠܗ زائد، ܟܠ ܡܥܠܢܘ̈ܬܐ ܝܠܗ ناقص. ܐܟܐ ܐܝܬܠܢ ܡܦܩܢܘܝܬ̈ܐ ܡܬܚܙܝܢ̈ܐ، ܡܥܠܢܘ̈ܬܐ ܡܬܚܙܝܢ̈ܐ. ܐܟܐ ܐܝܬܠܢ ܡܦܩܢܘܝܬ̈ܐ ܠܐ ܡܬܚܙܝܢ̈ܐ، ܡܥܠܢܘ̈ܬܐ ܠܐ ܡܬܚܙܝܢ̈ܐ. بالبداية زائد، بعدين ناقص، بعدين ناقص، بعدين زائد. ܗܪ ܗܕܟ ܠܐܟܐ، ܬܪܝܥܐ ܡܢ ܒܪܝܐ ܠܓܘܝܐ زائد، ܬܪܝܥܐ ܡܢ ܓܘܝܐ ܠܒܪܝܐ زائد. ܐܬܝܢ̈ܐ ܐܝܬܠܝ ܠܐܟܐ، ܐܬܝܢ̈ܐ ܠܓܘܝܐ زائد، ܪܚܫܢ̈ܐ ܠܒܪܝܐ زائد، إشارات. ܪܡܐ ܕܙܘܙ̈ܐ ܦܝܫܐ ܡܣܘܓܠܢܐ ܓܘ ܚܘܫܒܢܐ ܕܝܘܢܐ، ܘناقص ܪܡܐ ܕܙܘܙ̈ܐ ܦܝܫܐ ܡܣܘܓܠܢܐ، ܐܝ ملاحظة ܕܚܙܚ ܠܗ ܐܝ ܡܥܝܪܢܘܬܐ. ناقص ܙܘܙ̈ܐ ܪܡܙܐ ܦܝܫܢܐ ܡܣܘܓܠܢܐ ܓܘ ܚܘܫܒܢܐ ܕܡܕܝܢܢܐ ܕܝܘܢܐ، الدائن والمدين. الدائن ܗܘ ܕܝܗܒܠ ܙܘܙ̈ܐ، ܗܕܟ ܝܠܗ زائد. والمدين ܝܠܗ ܕܫܩܠ ܙܘܙ̈ܐ ܝܠܗ ناقص. ܦܒܐܬܚ ܐܝܬܠܢ ܫܢܝܬܐ، ܐܝܬܠܢ أيضا ܐܝܒܗ ܬܪܝܥܐ، ܬܪܝܥܐ ܡܢ ܒܪܝܐ ܠܓܘܝܐ ܝܠܗ زائد، ܡܬܒܚ الإشارات، ܐܬܝܢܐ ܠܓܘܝܐ، ܪܚܫܢܐ ܠܒܪܝܐ، ܘܐܟܐ ܐܝܬܠܢ ܫܢܝܬܐ ܡܢ ܒܪܝܐ ܠܓܘܝܐ، ܫܢܝܬܐ ܡܢ ܓܘܝܐ ܠܒܪܝܐ، ܒܗܦܟܐ ܕܝܗ ܝܠܗ ܚܘܫܒܢܐ ܕܕܗܒܐ ܝܠܗ ܡܦܩܢܘܬܐ ܕܕܗܒܐ، ܘܝܠܗ ܡܥܠܢܘܬܐ ܕܕܗܒܐ، ܒܬ ܚܙܚ ܠܗ تفاصيل ܕܝܗ ܓܘ ܕܐܡܪܚ ܠܗ ܣܘܪܛܐ ܕܡܣܥܬܐ ܕܦܪܝܥܐ، ܐܣܟܝܡܐ ܕܡܣܥܬܐ ܕܦܪܝܥܐ ܕܝܠܗ ܕܐܡܪܚ ܠܗ ميزان المدفوعات ܐܘ ܐܣܟܝܡܐ ܕܡܣܥܬܐ ܕܦܪܝܥܐ. ܒܐܙܚ ܝܠܘܦ̈ܐ بعدين ܦܣܘܩܐ ܬܠܝܬܝܐ، ܣܝܣܘܬܐ ܐܩܢܘܡܝܬܐ، السياسة الاقتصادية. ܝܠܗ ܡܢܝܢܐ ܡܢ ܥܒܕܘܝܬ̈ܐ ܩܝܡܐ ܒܝܗܝ ܐܘܚܕܢܘܬܐ ܒܢܝܫܐ ܕܬܥܒܕܬܐ ܒܚܘܦܛܐ ܐܩܢܘܡܝܐ. ܝܠܗ ܚܕܟܡܐ تأثيرات، ܚܕܟܡܐ أعمال ܝܥܒܕܐ ܠܗ الدولة ܩܝ ܕܡܐܬܪܐ بالنشاط الاقتصادي، ܘܫܡܗܐ ܣܝܣܘܬܐ ܐܩܢܘܡܝܬܐ ܒܪܟܝܟܘܬܐ ܓܘܪܬܐ ܠܦܘܬ ܟܝܢܘܬܐ ܘܛܟܣܐ ܐܩܢܘܡܝܐ ܘܡܫܩܠܐ ܘܛܘܪܐ ܕܡܛܐ ܠܗ ܥܠܗ. ܐܝܬܠܗ ܚܕ مرونة ܪܒܐ ܓܘܪܬܐ حسب النظام الاقتصادي ܘܡܫܩܠܐ ܘܛܘܪܐ ܕܡܛܐ ܠܗ ܥܠܗ ܕܝܗ. ܢܝܫܐ ܕܣܝܣܘܬܐ ܐܩܢܘܡܝܬܐ، ܡܐ ܝܠܗ ܢܝܫܐ ܕܣܝܣܘܬܐ ܐܩܢܘܡܝܬܐ؟ ܐܝܬܠܢ أهداف ܡܢ ܡܦܠܚܬܐ ܕܣܝܣܘܬܐ ܐܩܢܘܡܝܬܐ. أول ܢܝܫܐ ܐܝܬܠܢ ܫܪܪܬܐ ܕܪܘܝܬܐ ܐܩܢܘܡܝܬܐ، تحقيق النمو الاقتصادي. ܓܕ ܓܘ ܐܘܚܕܢܘܬ̈ܐ ܡܬܛܘܪ̈ܢܐ ܦܠܓܐ ܣܝܣܘܬܐ ܐܩܢܘܡܝܬܐ ܠܢܛܪܬܐ ܥܠ ܪܘܝܬܐ ܐܩܢܘܡܝܬܐ ܘܡܣܪܗܒܬܐ. ܐܝܬܠܗ ܪܘܝܬܐ ܐܩܢܘܡܝܬܐ ܓܘ دول متطورة. ܡܐ ܝܠܗ ܢܝܫܐ ܕܝܗ؟ ܕܡܚܦܛܝ ܐܠܗ ܘتسريع ܘܫܘܬܦܬܐ ܓܘ ܬܪܨܬܐ ܕܪܫܡܠܐ، تحسين رأس المال، ܒܐܘܪܚܐ ܕܡܒܪܝܬܐ ܕܐܝܟܢܝܘܬ̈ܐ ܠܚܝܡ̈ܐ ܕܦܠܚܝ ܓܘܝܗܝ قطاع ܟܡܝܠܐ. ܡܦܠܚܚ ܠܗ ܟܠܗ قطاع. ܐܝܬܠܗ ܪܘܝܬܐ ܐܩܢܘܡܝܬܐ ܐܢ ܓܘ ܐܘܚܕܢܘܬ̈ܐ ܡܬܛܘܪ̈ܢܐ، ܡܗܐ ܕܢܛܪܢ ܐܠܗ ܕܝܗ ܘܡܣܪܗܒܢ عملية ܕܝܗ، ܥܒܕܢ تعجيل عملية ܕܝܗ. ܐܠܐ ܓܘ ܐܘܚܕܢܘܬ̈ܐ ܡܬܪܘܝܢܐ ܢܝܫܐ ܝܨܝܦܐ ܠܣܝܣܘܬܐ ܐܩܢܘܡܝܬܐ ܝܠܗ ܪܘܝܬܐ، ܕܡܛܢ ܠܪܘܝܬܐ، ܫܠܝܢ ܡܛܝܐ بعد ܪܘܝܬܐ ܐܩܢܘܡܝܬܐ ܒܗܦܟܐ ܕܐܘܚܕܢܘܬ̈ܐ ܡܬܪܘܝܢܐ. ܘܦܝܫܐ ܡܨܥܝܘܬܐ ܥܡܠܐ ܕܡܩܪܒܐ ܠܗ ܫܘܠܛܢܘܬܐ ܒܛܘܒܪܐ ܕܡܘܬܪܢܘܬܐ ܕܡܥܠܢܐ ܟܝܢܝܐ، تطور الاستفادة ܕܐܡܪܚ من الموارد الطبيعية، ܘܙܝܕܬܐ ܕܬܦܪܝܬܐ ܕܦܘܠܚܢܐ ܘܣܢܕܬܐ ܐܡܝܢܝܬܐ ܠܡܛܘܪܢܬܐ ܕܬܟܢܘܠܘܓܝܐ. الاستناد إلى التطور التكنولوجي ܕܒܪܝܐ ܓܘ ܥܠܡ، ܘܫܘܬܦܬܐ ܒܬܪܨܬܐ ܕܪܫܡܠܐ، تحسين رأس المال، ܒܐܘܪܚܐ ܕܡܘܠܝܐ ܕܐܘܣܢ̈ܐ ܐܬܪ̈ܝܐ، تمويل ادخارات ܐܡܪܚ ܠܗ المحلية. ܥܡ ܩܢܝܬܐ ܠܥܘܕܪܢܐ ܒܪܝܐ، ܫܩܠܚ ܡܢ إعانات خارجية، ܡܠܝܐ ܘܐܘܡܢܝܐ. ܐܦ ܢܝܫܐ ܝܠܗ ܡܛܘܪܢܬܐ ܕܡܡܛܝܬܐ ܕܡܫܢܝܬܐ ܘܪܘܝܬܐ ܕܡܥܠܢܐ ܙܪܘܥܬܢܝܐ ܘܡܥܒܕܢܘܬܐ ܒܐܘܣܢ̈ܐ ܘܫܘܪܬܚܐ. تطوير المعلان ܙܪܘܥܬܢܝܐ، الموارد الزراعية، وتأثير ܓܘ ܐܘܣܢ̈ܐ ܘܫܘܪܬܚܐ. ܕܐܡܪܢ ܕܝܠܗ ܚܕ ܒܗܦܟܐ ܕܗܘ ܐܚܪܢܐ، ܐܘܣܢܐ ܝܠܗ ادخار، ܫܘܪܬܚܐ ܝܠܗ استثمار. ܐܝܬܠܢ ܢܝܫܐ ܕܣܝܣܘܬܐ ܐܩܢܘܡܝܬܐ ܬܪܝܢܐ ܝܠܗ ܫܪܪܬܐ ܕܫܠܝܘܬܐ ܐܩܢܘܡܝܬܐ. ܒܬܪ ܡܐ ܕܥܒܕ ܠܢ ܪܘܝܬܐ ܐܩܢܘܡܝܬܐ ܒܕ ܥܒܕܚ استقرار اقتصادي. ܐܗܐ ܒܡܦܠܚܬܐ ܕܣܝܣܘܬܐ ܡܠܝܬܐ ܘܟܣܦܝܬܐ ܠܣܡܣܡܬܐ ܕܪܘܪܒܐ، ܡܦܠܚܚ ܚܕ سياسة اقتصادية ܕܥܒܕܚ معالجة التضخم، ܫܡܝ ܣܘܩ ܐܝܬ ܒܝܗ ܣܓܝ ܐܬܪ̈ܘܬܐ. أكثر الدول تتصف به ܐܗܐ ܡܢܕܝ، ܥܡ ܡܟܠܝܬܐ ܕܓܕܫܬܐ ܕܩܘܦܣܐ ܘܟܡܝܫܘܬܐ، تأثير ܕܩܘܦܣܐ ܘܟܡܝܫܘܬܐ ܩܡ ܫܩܠܚ ܠܗ سابقا. ܢܛܪܬܐ ܕܐܩܢܘܡܝܐ ܐܬܪܝܐ ܡܢ ܡܘܪܝܐ ܒܪܝܐ، حفاظ الاقتصاد المحلي ܕܐܡܪܚ ܠܗ من المنافسة الخارجية. ܘܦܪܝܫܐܝܬ ܐܝܬܠܢ ܢܛܪܬܐ ܕܨܢܥܬܐ ܫܪܘܝܬܐ ܠܡܨܝܬܐ ܡܢ ܛܘܒܪܐ ܘܡܪܡܬܐ ܕܫܘܝܐ ܘܬܪܨܬܐ ܘܐܕܫܝܘܬܐ ܕܬܦܪܝܬܐ. حفاظ ܕܐܡܪܚ ܠܗ الصناعة الأولية ܕܡܨܚ ܡܢ تطور ورفع مستوى وتحسين نوع الإنتاج، ܕܐܡܪܚ ܠܗ تحسين نوع الإنتاج. ܒܐܬܚ ܝܠܘܦ̈ܐ ܕܐܗܐ ܠܐܕܫ̈ܐ ܕܣܝܣܘܬܐ ܐܩܢܘܡܝܬܐ. ܚܕ ܡܠܘܐܐ ܪܒܐ ܐܢܢܩܝܐ ܝܠܗ ܐܕܫ̈ܐ، أنواع السياسة الاقتصادية. ܐܝܬܠܢ ܪܒܐ ܐܕܫ̈ܐ ܘܝܬܝ ܓܘ اختيارات ܪܒܐ ܡܢܝܗܝ. ܬܦܚ ܟܠ ܚܕ ܡܢܝܗܝ عنوان ܘܡܗܝ ܝܠܗ. أول شي ܐܝܬܠܢ ܣܝܣܘܬܐ ܡܠܝܬܐ، السياسة المالية. ܦܝܫܐ ܝܕܥܬܐ ܣܝܣܘܬܐ ܡܠܝܬܐ ܒܐܣܟܝܡܐ ܓܘܢܝܐ ܠܩܝܡܬܐ ܕܐܘܚܕܢܘܬܐ ܒܡܚܛܛ ܕܢܘܦܩܐ، تخطيط خطة الإنفاق. ܡܕܒܪܬܐ ܕܫܒܝܠܐ ܕܡܘܠܝ، ܡܢ ܫܡܐ ܕܝܗ ܡܠܝܬܐ ܐܝܬܠܗ علاقة بخطة الإنفاق وإدارة أساليب تمويلها. ܘܡܢ ܡܢܝ ܒܘܫ ܓܠܝܐ ܝܠܗ ܡܕܥܬܐ ܘܡܣܥܬܐ ܘܐܝܙܦܝܬܐ، ܒܕܪܚ ܠܗ فراغ. الضريبة والموازنة والقروض. ܐܢܐ ܐܝܬ ܠܗ علاقة ܒܣܝܣܘܬܐ ܡܠܝܬܐ. كذب ܐܘܪܚܐ ܕܡܕܥܬܐ ܘܫܦܠܬܐ ܕܡܣܥܬܐ ܘܫܦܥܐ عن طريق العجز الميزانية وفائضها. ܚܙܝܐ ܐܘܚܕܢܘܬܐ ܓܓܠܐ ܪܘܝܩܐ ܠܨܘܒܬܝܗܝ ܕܒܥܝܬܐ، ܥܒܕܬܐ ܘܩܪܒܢܬܐ ܘܦܘܪܫܘܢܝܐ ܒܝܢ ܥܠܠܐ ܕܦܪܨܘܦܐ ܘܡܬܪܨܬܐ ܕܥܒܕܚ تقليل الفروقات بين دخل الفرد، ܬܪܨܬܐ ܕܐܣܐ ܕܒܢܝܢܐ ܐܩܠܝܡܝܐ، التقدم الاقتصادي ܕܐܡܪܚ ܠܗ، ܠܡܛܝܒܬܐ ܕܐܘܪܚܐ ܩܕܡ ܛܘܪܐ ܘܫܘܫܛܐ، ܕܡܛܚ ܠܚܕ طريق، ܥܒܕܚ طريق التطور والتقدم. ܟܠ ܣܝܣܘܬܐ ܐܝܬ ܠܗ ܢܝܫܐ. ܐܡܝܪܢ ܣܝܣܘܬܐ ܩܕܡܝܬܐ ܝܠܗ ܡܠܝܬܐ، ܢܝܫܐ ܕܝܗ، ܢܝܫܐ ܕܣܝܣܘܬܐ ܡܠܝܬܐ. ܡܐ ܝܠܗ ܢܝܫܐ ܕܣܝܣܘܬܐ ܡܠܝܬܐ؟ ܡܛܝܬܐ ܠܫܘܝܐ ܕܡܦܠܚܬܐ ܟܡܝܠܬܐ. ܚܕ ܡܢ أهداف ܕܝܗ ܡܗܐ، ܡܛܚ ܡܦܠܚܬܐ ܟܡܝܠܬܐ ܕܡܢܝ؟ ܕܐܣܛܘܟܣܐ ܕܬܦܪܝܬܐ N4. ܡܛܝܬܐ ܠܡܨܥܐ ܕܪܘܝܬܐ ܟܡܝܠܬܐ، معدلات نمو كاملة. ܫܪܪܬܐ ܕܫܠܝܘܬܐ ܓܘ ܫܘܝܐ ܓܘܢܝܐ ܕܛܝܡܐ، تحقيق الاستقرار ܓܘ مستوى العام للأسعار ܕܐܡܪܚ ܠܗ. ܦܠܚܬܐ ܥܠ ܒܘܣܡܐ ܕܟܢܘܫܝܐ ܘܬܢܝܬܐ ܕܦܠܚܬܐ ܕܥܠܠܐ ܒܐܣܟܡܐ ܟܐܢ̈ܐ. الرفاهية في المجتمع، ܘܥܠܠܐ ܒܬܢܚ ܠܗ ܐܘ ܦܠܚܚ ܠܗ ܒܐܣܟܡܐ ܟܐܢ̈ܐ عن طريق عدل. ܐܢܐ ܢܝܫܐ ܕܣܝܣܘܬܐ ܡܠܝܬܐ. ܣܝܣܘܬܐ ܬܪܝܢܬܐ ܝܠܗ ܣܝܣܘܬܐ ܛܝܡܝܬܐ. ܐܡܝܪܢ مهم ܝܠܗ ܐܢܐ ܣܝܣܘܝܬ̈ܐ ܕܚܦܙܚ ܠܗ ܐܢܝ ܘܢܝܫܐ ܕܝܗܝ. ܣܒܒ ܐܬܝ ܓܘ اختيارات ܪܒܐ. ܝܠܗ ܟܢܫܐ ܡܢ ܥܒܕܝܬ̈ܐ ܕܦܝܫܝ ܡܨܥܝ ܡܚܛܐ ܘܬܚܦܬܐ ܕܛܝܡܐ ܡܥܒܕܢܘܬܐ ܥܠܝܗܝ. ܡܢ ܫܡܐ ܕܝܗ ܐܝܬ ܠܗ علاقة، ܚܕܟܡܐ عمليات ܝܥܒܕܚ ܠܗ عن طريق ܕܝܗܝ ܡܐ ܝܥܒܕܚ؟ تخطيط وتحديد الأسعار. ܡܥܒܕܢܘܬܐ ܥܠܝܗܝ ܡܦܪܝܐ ܫܪܪܬܐ ܕܢܝܫܐ ܟܢܘܫܝܝܐ ܘܐܩܠܝܡܝܐ ܒܥܝܐ. ܐܝܐ ܡܐ ܒܥܒܕܐ ܠܝ؟ تحقيق الأهداف الاجتماعية والاقتصادية ܕܝܠܗ ܒܥܝܐ ܥܠܝܗܝ. ܢܝܫܐ ܕܣܝܣܘܬܐ ܛܝܡܝܬܐ. ܐܝܐ أيضا ܐܝܬ ܠܗ ܢܝܫܐ. ܡܐ ܝܠܗ أهداف ܕܝܗ؟ ܢܝܫܐ ܩܕܡܝܐ ܦܠܚܐ ܠܡܛܘܪܢܬܐ ܕܬܦܪܝܬܐ ܟܡܝܘܬܐ ܘܐܕܫܐ. ܡܛܘܪܐ ܠܗ ܠܝ الإنتاج، كمية ونوع، ܠܐ ܒܣ كمية، ܟܡܝܘܬܐ ܘܐܕܫܐ. ܢܘܩܙܐ ܬܪܝܢܐ ܦܠܚܐ ܠܡܪܡܬܐ ܕܫܘܝܐ ܕܬܦܪܝܬܐ ܠܡܥܠܢ̈ܐ ܐܩܠܝܡܝ̈ܐ، رفع مستوى الإنتاج للموارد الاقتصادية. ܢܘܩܙܐ ܬܠܝܬܝܐ ܡܦܪܝܬܐ ܕܣܢܝܩܘܝܬ̈ܐ ܕܒܕܝܪܝܐ ܡܫܘܒܚܐ ܘܪܓܪܓܝܬܐ ܘܦܠܚܬܐ ܥܠ ܡܗܕܝܢܘܬܐ ܕܡܘܒܬܐ. توفير حاجات المستهلك ܕܐܡܪܚ ورغبات ܕܝܗ، ܕܡܛܚ ܐܡܪܚ ܠܡܘܒܬܐ ܕܝܗ ܐܘ استهلاك ܕܝܗ. ترشيد الاستهلاك. ܕܠܬ ܦܠܚܐ ܥܠ ܠܒܘܬܐ ܕܐܘܣܢܐ ܘܫܘܪܬܚܝܐ، تشجيع ܕܬܪܬܢܐ، ܐܘܣܢܝܐ ܘܫܘܪܬܚܝܐ، المدخر والمستثمر. ܐܢܐ ܬܪܝ ܐܡܝܪܢ ܕܝܠܗ ܚܕ ܒܗܦܟܐ ܕܗܘ ܐܚܪܢܐ. ܨܘܒ ܓܓܠܐ ܕܥܒܕܐ ܘܬܫܡܫܝܬ̈ܐ ܕܬܦܪܝܬܐ ܐܢܢܩܝܐ ܠܡܦܪܝܬܐ ܕܣܢܝܩܘܝܬ̈ܐ ܕܟܢܘܫܝܐ. نحو ܡܗܐ؟ ܕܡܛܚ ܠܡܦܪܝܬܐ ܕحاجات المجتمع. ܐܕܫܐ ܬܠܝܬܝܐ ܝܠܗ ܣܝܣܘܬܐ ܬܓܪܝܬܐ، السياسة التجارية ܕܐܡܪܚ ܠܗ. ܝܠܗ ܟܢܘܫܬܐ ܡܢ ܫܒܝܠ̈ܐ ܕܥܪܐ ܥܠܝܗܝ ܐܘܚܕܢܘܬܐ ܓܘ ܬܓܪܘܬܐ، ܝܠܗ ܐܬܪܐ ܕܐܣܘܪ̈ܐ ܒܪܝܐ ܗܘܐ ܒܢܝܫܐ ܕܫܪܪܬܐ ܕܢܝܫ̈ܐ ܐܘܡܬܢܝ̈ܐ ܡܬܚܒ̈ܐ. ܟܕ ܐܢܐ ܢܝܫ̈ܐ ܚܠܦܝ ܒܚܠܦܬܐ ܕܕܪܓܐ ܘܪܘܝܬܐ ܐܩܠܝܡܝܐ، مختلفة حسب درجة النمو الاقتصادي. ܟܕ ܓܘ ܐܘܚܕܢܘܬܐ ܡܬܛܘܪܢܐ ܗܘܐ ܢܝܫܐ ܓܘ ܐܬܪܐ ܕܡܬܐܬ ܠܗ ܒܫܪܝܐ ܕܓܙܝܐ ܕܩܪܐ ܠܫܪܪܬܐ ܕܡܦܠܚܬܐ ܟܡܝܠܬܐ. ܐܠܐ ܗܘܐ ܢܝܫܐ ܓܘ ܐܘܚܕܢܘܬܐ ܡܬܪܘܝܢܐ ܫܪܪܬܐ ܕܪܘܝܬܐ ܐܩܠܝܡܝܬܐ. ܡܚܕܐ ܠܢ إنه دائما ܓܘ دول متطورة ܡܐ ܝܠܗ هدف؟ ܕܪܚ ܠܗ فراغ، ܡܦܠܚܬܐ ܟܡܝܠܬܐ. ܐܠܐ ܓܘ دول نامية ܡܐ ܝܠܗ؟ ܪܘܝܬܐ ܐܩܠܝܡܝܬܐ. ܬܟܪܚ ܠܗ دائما، ܡܦܠܚܬܐ ܟܡܝܠܬܐ، ܪܘܝܬܐ ܐܩܠܝܡܝܬܐ. ܐܝܬܢ فرق بين دول نامية ودول متقدمة. ܢܝܫܐ ܕܣܝܣܘܬܐ ܬܓܪܝܬܐ. ܐܝܬܠܢ ܢܝܫܐ ܕܣܝܣܘܬܐ ܬܓܪܝܬܐ، ܐܝܬܠܢ ܢܝܫܐ ܣܝܣܝܐ، ܟܕ ܬܟܠܝ ܛܟܣ̈ܐ ܐܩܠܝܡܝ̈ܐ ܦܪ̈ܝܫܐ ܠܡܬܒܬܐ ܕܥܒܕܝܬ̈ܐ ܘܠܝܣܬܐ ܕܡܛܟܣܝ ܒܐܘܪܚܝ ܬܓܪܘܬܐ ܒܪܝܬܐ، ܐܝܬܠܗ ܚܕ قوائم منظمة، ܟܕ ܓܘ ܛܟܣܐ ܪܫ ܡܠܝܐ ܦܠܚܐ ܐܗܐ ܥܠ ܩܝܡܬܐ ܒܥܒܕܝܬ̈ܐ، ܣܢܕܬܐ ܠܫܘܩܐ ܓܘ ܐܢܝ ܐܬܪ̈ܘܬܐ، حماية السوق، ܘܩܢܛܪܢܬܐ ܥܠ ܐܣܐ ܕܣܢܕܬܐ ܕܩܛܥܐ ܕܝܠܢܝܐ، دعم القطاع الخاص ܕܐܡܪܚ ܠܗ، ܛܘܦܣܐ ܓܘ ܫܘܬܦܝܬ̈ܐ ܗܝܪܢ̈ܐ ܓܘܪ̈ܐ ܕܩܝܡܝ ܒܥܡܠܝܬܐ ܕܡܦܩܢܘܬܐ ܘܡܥܠܢܘܬܐ، المؤسسات والشركات المساعدة الكبيرة الضخمة، ܕܐܝܬ ܠܗ علاقة بعملية التصدير والاستيراد. ܦܠܚ ܠܗ ܥܠ ܫܒܩܬܐ ܕܙܘܙ̈ܐ ܕܘܟܬܢܝ̈ܐ ܚܐܪ̈ܐ ܕܠܐ ܕܝܩܘܬܐ، ܘܒܗܕܐ ܡܬܒ ܠܗ ܐܣܐ ܚܐܪ̈ܐ ܠܡܛܟܣܬܐ ܕܬܓܪܘܬܐ ܒܪܝܬܐ ܣܢܕܬܐ ܠܛܟܣܐ ܪܫ ܡܠܝܐ. ܘܡܫܘܩܐ ܠܗ حر رأس المال المحلي ܕܐܡܪܚ ܕܗܘܝܐ حرية عملية تنظيم التجارة الخارجية، ܣܢܕܬܐ ܠܛܟܣܐ ܪܫ ܡܠܝܐ. ܬܩܝܠܘܬܐ ܓܘ ܡܣܥܬܐ ܕܦܪ̈ܝܥܐ. ܢܝܫܐ ܕܣܝܣܘܬܐ ܬܓܪܝܬܐ ܬܪܝܢܐ ܝܠܗ التوازن في ميزان المدفوعات، ܐܡܪܬ لازم ܡܛܚ ܐܠܗ ܕܝܗ. ܙܝܕܬܐ ܕܫܦܠܐ ܓܘ ܡܣܥܬܐ ܕܦܪ̈ܝܥܐ ܘܕܝܠܢܐܝܬ ܓܘ ܐܘܚܕܢܘܬ̈ܐ ܡܬܪܝܢ̈ܐ، زيادة العجز خاصة ܓܘ دول النامية، ܥܪܨ ܠܗ ܠܪܫܡܬܐ ܕܨܘܪܛܐ، ضغط لرسم التخطيط ܕܐܡܪܚ، ܟܕ ܬܟܠܐ ܥܠ ܦܣܩܬܐ ܕܬܩܝܠܘܬܐ ܓܘ ܡܣܥܬܐ ܒܐܘܪܚܐ ܕܡܙܝܕܬܐ ܕܡܦܩܢܘܝܬ̈ܐ، زيادة الصادرات، ܘܪܚܫܬܐ ܨܘܒ ܕܝܢܢܘܬܐ ܡܫܘܬܐܣܐ ܡܠܝܐ ܠܡܪܡܬܐ ܕܦܘܪܫܘܢܝܐ ܒܝܢ ܡܦܩܢܘܝܬ̈ܐ ܘܡܥܠܢܘܝܬ̈ܐ. التدين ܫܩܠܐ ܙܘܙ̈ܐ ܡܢ مؤسسات مالية ܬܕ ܡܩܠܠܚ الفروقات ܒܝܢ ܡܦܩܢܘܝܬ̈ܐ ܘܡܥܠܢܘܝܬ̈ܐ ܬܕ ܡܛܚ ܠܟܢܝܘܬܐ ܕܩܠܬܐ. ܡܦܠܚܬܐ ܟܡܝܠܬܐ ܘܝܠܗ ܢܝܫܐ ܓܠܝܐ ܓܘ ܣܝܣܘܬܐ ܓܪܝܬܐ ܕܝܠܢܐ ܐܘܚܕܢܘܬܐ ܨܢܘܥܬܢܝܐ ܡܬܛܘܪܢܐ. ܐܡܝܪܢ كل استخدام كامل ܐܝܬ ܠܗ علاقة بالدول الصناعية المتطورة. ܟܕ ܦܠܚܐ ܥܠ ܡܪܡܬܐ ܕܫܘܝܐ ܐܩܢܘܡܝܐ ܘܟܢܘܫܝܝܐ ܘܣܝܣܝܐ، ܘܓܫܩܐ ܠܒܛܠܘܬܐ ܕܝܠܗ ܡܪܥܐ ܣܝܣܝܐ ܩܢܛܝܐ، ܘܐܝܬ ܠܗ تأثير نظرة على البطالة ܕܝܠܗ ܚܕ مرض خطير. ܫܪܪܬܐ ܐܡܝܪܢ، ܕܪܘܝܬܐ ܐܩܢܘܡܝܬܐ. ܣܘܓܐ ܕܐܘܚܕܢܘܬܐ ܡܬܪܘܝܢܐ، ܒܬܪ ܕܩܢܐ ܠܗܘܢ ܥܢ ܫܠܝܛܒܝܬܐ، ܒܬܪ ܡܐ ܕܫܩܠ ܠܗ استقلال سياسي، ܒܬܪ ܩܪܒܐ ܬܒܝܠܝܐ ܬܪܝܢܐ، ܫܘܪܐ ܠܗ ܓܫܘܩܐ ܠܡܪܡܬܐ ܕܫܘܝܐ ܕܚܝܘܬܐ. ܒܬܪ ܡܐ ܕܫܩܠ ܠܗ استقلال ܕܝܗ ܒܬܪ الحرب العالمية الثانية، ܒܫܢܬܐ ܕ1945، ܡܫܘܪܐ ܠܗ ܓܫܘܩܐ ܠܡܪܡܬܐ ܕܫܘܝܐ ܕܚܝܘܬܐ ܕܒܢܘܢܝܗܝ، رفع مستوى حياة ܕܒܢܘܢܝܗܝ، معيشة ܕܒܢܘܢܝܗܝ، ܐܢܝ ܕܢܦܠ ܠܗ ܬܚܘܬ ܝܘܩܪܐ ܕܒܣܬܪܝܘܬܐ، التخلف، ثقل التخلف الاقتصادي، ܘܫܘܥܡܪܐ ܠܫܢ̈ܐ ܝܪ̈ܝܟܐ، الاستعمار لسنوات طويلة. ܟܕ ܪܚܫ ܠܗܘܢ ܐܢܝ ܐܬܪ̈ܘܬܐ ܠܡܬܒܬܐ ܕܣܝܣܘܬܐ ܕܝܠܢܝܬܐ ܒܐܣܘܪ̈ܐ ܒܪܝܐ، ܡܛܟܣܬܐ ܕܐܢܝ ܐܣܘܪ̈ܐ، علاقات الخارجية وتنظيم ܕܝܗ، ܟܕ ܫܪܪܐ ܫܦܝܥܐ ܓܘ ܙܘܙ̈ܐ ܢܘܟܪ̈ܝܐ، محقق ܚܕ فائض ܓܘ العملة الأجنبية، ܡܨܝܐ ܒܐܘܪܚܝܗܝ ܙܒܢܬܐ ܡܐ ܕܣܢܩܐ ܥܠܝܗܝ ܡܢ ܬܓܪ̈ܬܐ ܪܫܡܠܝ̈ܐ ܠܫܪܪܬܐ ܕܪܘܝܬܐ ܐܩܢܘܡܝܬܐ. ܒܙܒܢܐ ܡܐ ܕܣܢܩܐ ܥܠܝܗܝ ܡܢ سلع الرأسمالية ܬܕ محقق النمو الاقتصادي. ܫܘܒܚܐ ܐܩܢܘܡܝܐ، التنمية الاقتصادية. ܫܘܒܚܐ ܝܠܗ التنمية. ܕܪܚ ܠܗ التنمية. ܢܝܫܐ ܡܢܗ ܫܪܪܬܐ ܕܟܐܢܘܬܐ ܟܢܘܫܝܝܬܐ ܒܝܢ ܛܒܩܐ ܕܟܢܘܫܝܐ ܟܕ ܛܥܢܝ ܥܬܝܪ̈ܐ ܝܬܝܪ ܡܢ ܡܐ ܕܛܥܢܝ ܠܗ ܡܣܟܢ̈ܐ. ܝܠܗ تحقيق العدالة الاجتماعية بين طبقات المجتمع، ܥܬܝܪ̈ܐ ܝܠܗ الأغنياء أكثر ܡܢ ܡܐ ܕܫܩܠܝ ܠܗ ܡܣܟܢ̈ܐ، فقير̈ܐ. ܟܕ ܡܬܒܐ ܐܘܚܕܢܘܬܐ ܩܐ ܛܘܦܣܐ ܡܕܥܬܐ ܡܚܣܝܐ ܥܠ ܡܢܝܢܐ ܡܢ ܬܓܪ̈ܬܐ ܕܒܘܣܡܐ ܟܕ ܡܛܝܐ ܠ200 ܓܘ ܡܐܐ. السلع الكمالية ܕܐܡܪܚ ܠܗ، 200% ܡܢ ܛܝܡܐ ܕܬܓܪܬܐ. ܬܚܒܐ ܡܢ ܦܪܩܠܐ ܬܚܬܐ ܕܗܕܐ ܬܓܪܬܐ ܘܩܢܝܬܐ ܕܡܠܐ ܡܢ ܡܪ̈ܘܬܐ ܥܠܠ̈ܐ ܪ̈ܡܢܐ، ܐܢܝ ܕܝܠܗ دخل ܕܝܗ ܪܒܐ ܒܫܩܠܐ ܙܘܙ̈ܐ ܡܢܗ، ܘܗܕܐ ܠܬܢܝܬܐ ܕܦܠܓܬܐ ܕܥܠܠܐ ܒܝܢ ܒܪ ܐܬܪܐ ܘܡܥܠܢܘܬܐ ܕܬܓܪ̈ܬܐ ܐܢܢܩܝܐ ܠܟܠܝܗܝ ܥܡ̈ܐ. ܬܕ ܫܩܠܐ مستوردة سلع ܕܝܠܗ مهمة ܩܐ ܟܠܗ ܥܡܐ، ܘܗܪ ܗܕܟ ܐܡܝܪܢ ܫܪܪܬܐ ܕܟܐܢܘܬܐ ܟܢܘܫܝܝܬܐ ܒܝܢ ܛܒܩܐ ܟܢܘܫܝܝܐ، ܥܬܝܪ̈ܐ ܘܡܣܟܢ̈ܐ.